ଇଟା ଆମର ରାଧା ବାଣୀ ଚନ୍ଦ୍ର ସେନା ଢୋଲିଆ କଳାରେ ବି ହଁ ଆମର ଆଜ୍ଞା ମାନେ ଜଣେ ଦେଇଛନ୍, ଆଉ ଜଣେ ଭାଇ ଆସିକିରି ବାଣୀ ଚନ୍ଦ୍ର ସେନା କଳାରେ ବି କେତେ ଗୋଟି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ଶିବ କାଳିକା ଆଜ୍ଞା ମାନଙ୍କୁ ସୁଖରେ ରଖିଥାନ୍ତୁ ବୋଲନ ଦେଖବା, ଲକ୍ଷ୍ମୀ ଠାକୁରାଣୀ କୋଟି କୋଟି ସମ୍ପତ୍ତି ଦିଅନ୍ତୁ ବୋଲନ ଦେଖବା। ଆହୁରି ପାଳେ ବୋଲେ ଚନ୍ଦ୍ର ସେନା, ଶୁଣ ରେ ନବୀନା, ଯାହା ପଚାରିଲୁ ତୁ ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ, ଆହା ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ, ବୁଝାଇ ଦେବି ସୁଚିତେ ସଜନୀ ଗ ଶୁଣୁ ଥାଅ କୁନ ପଥେ। ସମସ୍ତେ ଆଜ୍ଞା ମାନେ ଜାଣିଛ ମୁଇଁ ଟେଲର କାମ କରୁଛେ, ସିଲାସି ଗୁଟେ ଗୁଟେ ବାନ୍ଧସି, ତମକୁ ବି ଦେଇଛେ କାଇଁ ଏଇଟା କେନୁ ବାଡ଼ି କେନୁ ପାଇଥିଲ କାଟନୁ ଶିଖିଲ ସବୁ କାଟନୁ ଝାଟିନୁ ସବୁ ଏଇ ଦଉଛୁ ତ ତୁ ଭଲ ଲୋକ ହେବୁ, ପାନ ବିଡ଼େ ଗୋଟେ କାଣା ପାନ ବିଡ଼େ ଖାଇଦେବୁ, ଅଯୋଧ୍ୟ ଖାନ ବାଛିଥିବା, ହିତିକ ରୋଶନ ର ବଡି ଚେହେରା ଥିବା, ସଲମାନ ଖାନ ବଡି ଧରିଛୁ, ପାନ ବିଡ଼େ ଯଦି ବି ଖାଇକରି ଆଉଛୁ ଏନ୍ତା ହକିରିଆନ ମେହେଜୀ ମନକର କଚ କାଚ ରଚ ରାଚ ଫୁଟିଯିବା। ମେହେଜୀ ମାନେ ପାନ ଖାଇନି ପାରିଲେ ବୋଲୁଛୁ, ବସ୍ ଷ୍ଟାଣ୍ଡ ଟେନ୍ ଗଲେ ପାନ ଖାଇ ପାରବେ ନେଇ ଖାଇ ପାରିଲେ ଯେ ତାଙ୍କ ଚର ତର ତର ଗୁଡାଖୁ ଟିକେ ଗୁଡାଖୁ ଗୁଡାଖୁ ଲାଲ ହେବା ଲାଲ ହେବା, ପାନ ପିଇଲେ ବି ଧୋଇ ହେଇଯାଉଛି, ଚାହା ପିଇଲେ ବି ଧୋଇ ହେଇଯାଉଛି। ଦିନେ ମେହେଜୀ ମାନେ ମିଟିଂ କଲେ, ମିଟିଂ କେତେବେଳେ ମିଟିଂ କନୁ ଗୁରୁ ପଇସା ବୁଝେଇ ଗଲା ବେଳେ ହେଟା ଗୁଟେ ମେହେଜୀ କାମ ବୋଲଛେ ବରକ ହେଇଗା ଯେ ଏ ଆର ଗୁଡାଖୁ ନି ଲଗନ ଭାଇ, ଏବେ ଦୁକାନେ ମିଲୁଛେ ବାବାର ଦୁକାନେ ଲିପଷ୍ଟିକ ଘିନବା ଘିନିଲେ ଆର ଚଡ ତରା ତରା ଦେଲେ ତାଙ୍କ ଚଡ ମନକୁ ମାକଡ ଘି ଜଗି ସିନ୍ଦୁର ଜନ୍ମ ପରେ କହିବି। ଆଦିଙ୍କ ରଜରୁ ସିନ୍ଦୁର ଜାତ, ଆଦିଙ୍କ ରଜରୁ ସିନ୍ଦୁର ଜାତ, କାଳୀଙ୍କ ଅଙ୍ଗରୁ କୟଲ ଜାତ, ପ୍ରୟାବତୀ ମତେ ପାଗୁଡି ଦେଲେ ତ, ଅଶ୍ୱିନୀ କୁମାର ଦେଲେ ତ ଜୟ, ବୃହସ୍ପତି ତାକୁ କଲେ ତିଆରି ବ୍ରହ୍ମାଣ୍ଡ ଝିଅଙ୍କୁ ଦେଲେ, ଏହି ପାଗାବତୀ ଜଗତେ ବିଖ୍ୟାତ, ଏହି ପାଗାବତୀ ଜଗତେ ବିଖ୍ୟାତ, ବାନ୍ଧିଲୁ ସର୍ବ ଗୋପାଳେ ସଜନୀ, ବାନ୍ଧିଲୁ ସର୍ବ ଗୋପାଳେ। କେନ୍ଦୁ ବାଡ଼ି କା ହେଲା ଯେ ଧରସ ବିଜା ବାଡ଼ି ସାବୁନ ବାଡ଼ି ଧରିଥିଲି ତ ବୋଲିଥିଲି, କେନ୍ଦୁ ବାଡ଼ିଟା କିଏ ତାର ନାଁ କାହିଁ ନା, କିଏ ଜନ୍ମ ହେଇଛେ, କେତେ ଆଙ୍ଗୁଲ ଲମ୍ବା ଥିଲା ଗୌଡ ମାନେ, ତିନିଟା କେତେଟା ଗୌଡ କହିଲା ଜନ୍ମ ହେଇଥିଲା ଜାଣିଛ, କେତେଟା ଗୌଡ, ସାତଟା ଗୌଡ ମାନେ ଥିଲେ, କାହିଁ କାହିଁ ନାଁ ତାଗ, ପହିଲା ଜଣେ ଥିଲେ ନନ୍ଦ ଗୌଡ, ଗୋଟେ ଥିଲେ ଲରିଆ, ଗୋଟେ ଥିଲେ ଝରିଆ, ଆର ମଗଧ ରାଜାର ମୋଗଲ ରାଜ୍ୟ ଯେତେବେଳେ ସାମ୍ରାଜ୍ୟ ଚାଲିଥିଲା ମଗଧ ବୋଲି ଜଣେ ରାଜା ଥିଲେ, ମଗଧ ରାଜାର ଘରେ ମଗ୍ଧା ମାନେ ସେବା, ମଗ୍ଧା ବୋଲେ ଆମେ ମାନେ ଯେନ୍ତା ମଗ୍ଧା ବୋଲୁଛୁ, କିଏ ଗାଈ ଚରଉଥିଲା, କିଏ ଗୁହାଲ ସେବା କରୁଥିଲା, କିଏ ଗଛୁଟିଆ ପାଣି ଦଉଥିଲା, ଯେନ୍ ଚାରିଟା ଭାଇ ଥିଲେ ସେମାନେ ମଗ୍ଧା ବୋଲି ନାଁ ପାଇଥିଲେ, କିନ୍ତୁ ଗୌଡ ମାନେ ପୂଜା କଲେ ତିନିଟା ବାଡ଼ିକେ ପୂଜା କରସନ୍, ଆର ଖେଳିଲା ବେଳକେ ଚାରିଟା ବାଡ଼ି ଖେଲସନ୍, ଆର ଗୋଟେ ବାଡ଼ି କା ହେଲା ଯେ ପୂଜା ନି କରନ୍, ଆର ଖେଳିଲା ବେଳେ ଚାରିଟା ଖେଲସନ୍, କାରଣ ଏଟା କାଣା ପୂଜ୍ୟ ହେଲା କେନ୍ଦୁ ବାଡ଼ିଟା କିଏ ହେଇଥିଲା ଜନ୍ମ, ଆର କାଇଁ କାରଣରେ ଗୌଡ ମାନେ ଧରୁଥିଲେ, ନନ୍ଦିନୀ ବୋଲି ଗୋଟେ ସଖୀଟେ ଥିଲେ, ନନ୍ଦିନୀ ବୋଲି ଗୋଟେ ସଖୀ ଥିଲେ, ସେ ବି ମଧ୍ୟ କୃଷ୍ଣଙ୍କ ପ୍ରେମରେ ପାଗଲ, ମୀରା ବି ପାଗଲ, ରାଧା ବି ପାଗଲ, ରାଧା ବୋଲି ମୁଁ କୃଷ୍ଣଙ୍କ ପ୍ରତି, ଇଆର ମୀରା ବୋଲି କୃଷ୍ଣଙ୍କ ପ୍ରତି, ଇଆର ନନ୍ଦିନୀ ବୋଲି ମୁଁ କୃଷ୍ଣଙ୍କ ପ୍ରତି, କାହାରି ମନ ଦୁଗ୍ନି କରା ବୋଲେ କୃଷ୍ଣ ଭଗବାନ, ନନ୍ଦିନୀ କେ ବି, ନନ୍ଦିନୀ ହଉଛନ୍ତି ଗୋଟେ ନିଚ କାଶ୍ଚର୍ଯ୍ୟ, ନିଚ ମାନେ
गुटे रजक कुलर झियो हां से भी बोलु छ रजा घर बह हेबा लागि चेष्टा करू चेष्टा करू छ तापर कृष्ण भगवान कहि दिले तते निहाते मई अर्धांगिनी करमी बोलथिले किंतु ई जुगरे हेनी पारे हेनी पारे द्वापर जुगरे अर्धांगिनी करमी बोलथिले हां तापर काना अभिशाप देथिले हां बाडीटा केनु जन्म हेतिला केनता जिसु तुला जे गोड माने धरुथुले आहा रस कदम वृक्ष को लागि महा केन्दु विरोध थिला कजागी कृष्ण परितार दिस इवन्न गोपाले ताहंकु कोले छे जनव धूप आराधना दे आ श्री समलाई बाडी से बिकरी आ श्री समलाई बाडी से बिकरी पति सच्छन ने खेली जे से गौरे धूप आराधना कोले बाड़ीटा बतीस आंगुल लंबा थिला गोरा थे इथिन नोटा गोहे थिला पांचटा गुण थिला सांख्या गुण माने पांचटा गुण थिला तापरे जते बेले कदम वृक्ष तोले पहला कहसी ता जन्म हे थिला बाड़ी के कृष्ण भगवान पहला धर थिले केना धर थिला जाई जो अर्धांगिनी जन कर्मी बोल थिले हमकर अर्ध अंग रे लगे थिले हां राजा छुआ पहले तो सुनार बाड़ी के रूपार बाड़ी धर थिले अर्धांगिनी नि करी नहीं तो अर्ध अंग रे लगे करी रखि थिले अर्ध अंग रे लगे थिले माने नंदिनी सखिरे धपर जुगरे केंदु बाड़ी के परे जन्म रे थिले यस सत्य लगे ताहा को अर्ध अंग रे लगे करी रखि थिले अर्ध अंग रे लगे थिले इथि नोटा गोयन थिला पांचटा गुण थिला काका गुण थिला काका गुण थिला हां जीरा गुण मसाला गुण धनिया गुण काका गुण अर्थाने ओय काका गुण थिला नि जानबा हां हां इथि हां प्रथमे बाड़ी के धरी गुरी ग्या दामो जदि भी गोष्ठरु पले जेथिबे हां साधवार जदि भी किनरे देबो हां साधवार किनरे देबो किनी हां वस्त्र मंत्र उच्चार करी गुरी हां किंतु ग्या दामोर मन को टानी आनुथिला हां गोठै जथि ई बाड़ी के घुरी करी पेट फुले बाड़ी के घुरी करी ता टुडे ग्या दामोर के चटै देले घी महुते हां ग्या दामोर रो रोग व्याधि भी खंडन होतुला हां हां आर गुटे कथा बाबू ई बारी के धरी गोरी जे कोनोसी कोर्ट मुकदमा के जौथुले हां कोर्ट कचरी रे भी जोय होतुला हां हां चन नंबर गुणकाण थिला काण थिला कोनोसी भूत पेतन जगा के भी धरी गोरी जीव भूत पेतन भी बाहरी नि पारु थई हां पांच नंबर गुणकाण थिला काण थिला पांच नंबर गुण काण असाध्य साध्य होतुलाई छे अरे असाध्य साध्य बोले असाध्य साध्य बोले बुझि नि पारलो नै तो जेन के आदमर गुहाल के बोले लाज मारु थुले हां मूड होलो तोले गुहाल के ढोकी नि आउ थे हां हां ई बारी धरी जो हते हां पकाई दबो न पाछे बोले केय दबारो घोरा जे मते का सटा तारे 100 बतौ छे हां हां तारे करी पांचटा गुण थिला बेस आगो हां ताहेले तुमे गोष्ठ के जीव आगो गोष्ठ के नि जमि आगो आथे रही जेते काई थिता गो मते उत्पत्तिया लोक का हेला जे रखु छे जेबे ताहेले घोरे नि होछो नि हो जिमि न जिमि न तुका आथे खाली रही जो अवधाने ओए मते कुनवा मारले जे जो मत्ती के पिगुरी हमर हां हां